ନମସ୍କାର, ଜୟ ମା ସମଲେଇ। ମୁଇଁ ଇନ୍ଦ୍ର ଆପଣମାନକୁ ସ୍ୱାଗତ କରୁଛେଁ ମିଷ୍ଟର ସମ୍ବଲପୁରିଆ କାର୍ଟୁନ ୟୁଟ୍ୟୁବ୍ ଚ୍ୟାନେଲରେ। ହ୍ୟାଲୋ, କିଏ? मोदी, मोदी, मोदी। ତମେ ଚାଏ ବାଲା ବବା? चाय वाला प्रधानमंत्री बन गया। ମୁଇଁ ଶୁନିଛେଁ ତମେ ପଏସା ଚୁରେଇଛ, ତମକେ ଡର୍ ନି ଲାଗେ କେଁ? मैं डरता नहीं हूँ भाइयों। ହଁ, ବେଲେ ଚୋର୍ କାମ୍ କେଁ ହେଲା ଯେ କରୁଛ? ମରବାର୍ ଅଛେ କେଁ ତମକେ? ये जीना है। ହଁ, ବେଲେ ମତେ କେଁ ହେଲା ଯେ କଲ୍ କଲ ହେନ୍ତା ବେଲେ? तुम्हारे खाते में 2.5 लाख डाल लो। ଆଚ୍ଛା, ହେନ୍ତା କଥା ଏ। ବେଲେ ହେ ପଏସା ଫେର୍ ମତେ କେଭେ ମାଗବ? 6 महीने के बाद। ମୁଇଁ ବ୍ୟାଙ୍କ ଥି ତମର ପଏସା ରଖିଦେମି ଯେ 6 ମାସ୍ ପରେ ମତେ କେତେ ପଏସା ଦେବ? तुम्हें उसमें से 50,000 दे दूंगा। ଆଚ୍ଛା, ଇଟା କହ, ତମେ ପଏସା କେଁ ହେଲା ଯେ ଚୁରଉଛ? कि मैं गरीबी में पैदा हुआ। ବେଲେ ଇ ପଏସା ତମେ ମତେ କେଁ ହେଲା ଯେ ଦେଲ? ଇଟା ତମର କେନ୍ସି ଚାଲ୍ ତ ନିସେ? कानून इतना सख्त है। ଯଦି ଆମେ ଧରା ପଡ଼ିଗନା, ବେଲେ କେନ୍ତା କର୍ମା? पकड़े जाएंगे तो झूठ बोलेंगे। मैं ଇଟା କାଣା କହୁଛ? ଆଉ ଯାହାର ପଏସା ତମେ ଚୁରେଇଛ, ତମକେ ହେ ଧୁମ୍ ଗାଲି ଦଉଥିବା। मोदी पर जितनी गालियां देनी है देते रहो। ଯଦି ତମକେ ହେ ଲୋକ୍ ବାଇ ଚାନ୍ସ ଧରି ପକାଲା, ବେଲେ ତମକେ ହେ କାଣା କରବା? मुझे जिंदा नहीं छोड़ेंगे।